ܩܬܘܟܘܢ ܚܙܝܢ̈ܐ ܡܘܚܒ̈ܐ، ܚܙܝܢ̈ܐ ܕܚܘܪܙܐ ܕܥܘܕܪܢܐ، ܓܘ ܚܕܐ ܚܠܩܬܐ ܚܕܬܐ ܡܢܕܪܫ ܓܘ ܟܢܝܣܬ ܕܒܪܘܪ، ܐܝܢܐ ܓܘ ܡܬܐ ܕܕܘܪܐ. ܬܝܡܘܢ ܥܡܢ ܩܕ ܬܦܩܚ ܒܝܕ ܚܝܢ̈ܐ ܕܐܝܐ ܡܬܐ، ܚܙܚ ܡܘܕܝ ܝܢܐ ܣܢܝܩܘܝܬ̈ܐ، ܡܘܕܝ ܝܢܐ ܒܥܘܝܬ̈ܐ، ܕܐܟܝ ܟܐ ܚܝܝ، ܡܘܕܝ ܟܐ ܦܠܚܝ. ܦܘܫܘܢ ܥܡܢ. ܚܙܝܢ̈ܐ ܡܘܚܒ̈ܐ، ܐܝܟ ܕܡܘܕܟܪܢ ܩܐ ܕܝܘܟܘܢ، ܝܘܚ ܓܘ ܡܬܐ ܕܕܘܪܐ ܡܢ ܦܢܝܬܐ ܕܒܪܘܪ، ܘܐܝ ܕܒܬ ܡܫܪܚ ܠܗ ܬܦܩܬܐ ܩܕܡܝܬܐ ܥܡ ܪܒܝ ܒܢܝܡܝܢ. ܫܠܡܐ ܥܠܘܟ. ܟܝܢܐ ܛܒ، ܟܝܢܐ ܫܪܝܫܐ. ܪܒܝ ܒܢܝܡܝܢ، ܐܝܟ ܚܕ ܚܝܢܐ ܕܡܬܐ ܕܕܘܪܐ، ܐܚܢܢ ܓܘ ܚܘܪܙܐ ܕܥܘܕܪܢܐ ܗܡܫܐ ܒܩܪܚ ܠܗ ܒܘܩܪܐ ܩܕܡܝܐ، ܕܐܟܝ ܒܚܙܝܐ ܝܠܗ ܕܘܪܐ ܫܢܬܐ ܕ2013؟ طبعا ܕܘܪܐ ܗܕܝܐ ܠܐ ܝܠܗ ܡܐܟ ܩܕܡܬܐ، ܪܒܐ ܡܢܕܝܢ̈ܐ. ܐܝܓܗ ܕܝܘܚ ܕܝܪܐ 1991 ܕܝܘܚ ܐܬܝܐ ܡܢ ܬܘܪܟܝܐ، ܝܥܢܝ ܕܝܘܚ ܥܪܝܩܐ ܡܢ ܫܘܠܛܢܐ ܘܐܬܐ ܠܢ ܕܪܢ. ܚܕܟܡܐ ܝܠ̈ܐ ܝܘܚ ܗܘܐ، ܕܝܘܚ ܗܘܐ ܓܘ ܕܪܢ ܒܬܘ̈ܬܐ ܕعسكرية ܕܝܗܘܐ ܓܘ ܕܫܬܐ، ܕܐܡܪܚ ܕܫܬܐ ܕܕܘܪܐ، ܐܢܝ ܕܝ ܬܠܝܚܐ ܝܠܗ. ܦܐ ܗܕܝ ܗܕܝ ܡܘܪܫ ܠܢ ܛܥܝܐ ܕܐܟܝ ܦܠܚܚ ܓܘ ܡܬܐ. طبعا ܐܬܐ ܠܗ منظمات ܗܘܐ ܒܣܝܡ̈ܐ. ܒܢܬ ܩܕܡܝܐ ܩܡ ܓܪܫܝ ܠܢ ܡܝ̈ܐ، ܐܝܬ ܐܢ ܬܘܡܘ ܗܕܟܐ ܚܕ 2 ܟܝܠܘܡܬܪ̈ܐ ܐܝܬ ܒܗ تقريبا، ܩܡ ܡܘܬܐ ܠܗ ܒܘܪܝܐ ܐܠܢ، ܩܡ ܓܪܫܝ ܠܗ ܓܘ ܡܬܐ. ܣܒܒ ܡܝ̈ܐ ܠܝܬ ܗܘܐ، ܠܝܬ ܠܫܬܝܐ ܘܠܝܬ ܠܡܫܬܘܝܐ. ܘܐܝܐ ܫܩܝܬܐ ܗܘܐ ܒܣܝܡܐ ܐܝܬ ܗܘܐ ܠܐܟܐ ܦܝܫܡܪܓܐ ܩܪܘܬܢܐ ܕܝܢ ܙܘܥܐ ܓܘ ܕܫܬܐ ܗܘܐ، ܘܐܢܝ ܪܒܐ ܡܗܝܪܝ ܗܘܘ ܠܢ ܒܘܬ ܒܢܝܐ. ܐܬܐ ܠܗ منظمات Christian، ܐܢܝ ܩܡ ܝܗܒܝ ܠܢ ܚܕܟܡܐ ܡܢܕܝܢ̈ܐ، ܟܝܡܢܬܐ ܗܘܐ ܘܡܢ ܡܢܕܝܢ̈ܐ، ܟܠ ܚܕ ܒܢܐ ܠܗ ܚܕ منزل. ܗܕܝ ܗܕܝ ܟܠ ܚܕ ܠܚܣܒܐ ܕܓܢܗ ܕܝܗ، ܘܐܬܐ ܠܗ منظمات ܐܚܪ̈ܢܐ، ܘܐܬܐ ܠܗ ܐܢ ܕܪܒܝ ܣܪܓܝܣ ܐܦ ܐܢܝ ܩܡ ܟܡܐ ܫܢ̈ܐ ܐܦ ܐܢܝ ܒܢܐ ܠܗ ܚܕܟܡܐ ܒܬ̈ܐ ܓܘ ܡܬܐ. طبعا ܚܘܟܡܐ ܦܘܠܚܢܐ ܕܝܗ ܝܗܘܐ ܓܕܐ ܡܘܬܐ ܠܗ ܕܩܝܪܐ، ܦܪܩܐ ܡܘܬܐ ܠܗ، ܡܝ̈ܐ ܡܘܬܐ ܠܗ، ܬܢܟܝܐ ܒܢܐ ܠܗ، ܪܒܐ ܡܢܕܝܢ̈ܐ ܩܡ ܦܝܫ ܠܗ ܥܒܝܕܐ ܓܘ ܡܬܐ. ܘܗܕܝܐ ܐܘ ܕܚܙܝܐ ܝܠܗ، ܕܐܡܪܚ ܒܓܢܘܟܘܢ ܕܐܟܝ ܝܠܗ ܕܘܪܐ ܕܝܗ. ܕܐܡܪܚ ܚܕ ܡܕܝܢܬܐ ܝܠܗ، ܟܠ ܚܕ ܡܢܕܝ ܐܝܬ ܓܘܗ ܕܝܗ، ܠܝܬ ܟܘ ܩܨܘܪ ܓܘܗ ܕܝܗ، ܗܠ ܕܝܗ. ܐܝܬ ܩܨܘܪ̈ܘܬܐ، ܒܣ ܕܐܬܚ ܐܠܗ ܕܝܗ، ܐܢ ܗܘܐ ܒܘܩܪܐ ܐܠܗ. ܨܦܝܝ ܪܒܝ، ܐܝܟ ܡܬܐ ܕܕܘܪܐ، ܚܝܢ̈ܐ ܕܓܘܗ ܕܝܗ، ܣܗܡܐ ܙܘܕܐ ܡܢ ܦܘܠܚܢܝܗܝ ܝܠܗ ܕܐܡܪܚ ܠܗ ܓܘ ܦܘܠܚܢܐ ܕܫܘܠܛܢܐ، وظيفة، ܙܪܘܥܬܐ، ܝܢ ܡܩܝܡܬܐ ܕܩܢܝܢ̈ܐ، ܚܝܘܬܐ، ܕܐܟܝ ܝܠܗ؟ ܐܝܬܠܢ ܪܒܐ، ܐܢ ܒܘܫ ܪܒܐ ܝܠܗ ܓܘ وظيفة، مدرسين ܝܠܗ، دكاترة ܝܠܗ، ܪܒܐ ܡܢܕܝܢ̈ܐ ܝܠܗ، معلمين ܝܠܗ، ܐܝܬ ܠܐܟܐ ܐܝ ܦܠܚܝ شرطة ܝܠܗ، ܓܘ ܐܢܘܢ ܐܝܬܠܢ ܓܘ ܕܘܓܙܝ ܪܒܐ. ܘܐܢ ܒܘܫ ܪܒܐ ܐܝܬܠܢ طلاب ܝܠܗ، ܐܝܬܠܢ مدرسة ܠܐܟܐ. ܒܣ مع الأسف ܝܥܢܝ ܐܢ ܝܠ̈ܐ ܕܝܢ ܠܐ ܝܠܗ ܐܬܝܐ، ܐܢܐ ܕܝܠܗ ܦܪܩܐ، كلية ܠܐ ܝܠܗ ܐܬܝܐ ܠܐ ܡܩܪܝ ܗܪ ܐܢܫ̈ܐ ܕܓܢܝܗܝ، ܒܢܘܢ̈ܐ ܕܓܢܝܗܝ. ܦܐ ܐܢܐ ܟܡܐ ܫܢ̈ܐ ܝܘܚ ܦܬܝܚܐ ܠܗ ܡܢ 2004 ܗܘ مدرسة، ܘܗܠ ܕܝܗ ܐܝܬ ܓܢܗ طلاب، ܐܝܬܠܢ ܚܕ 10، 15 طلاب ܗܠ ܕܝܗ ܦܝܫܐ. ܚܝܘܬܢ، ܒܢܕ ܩܕܡܝܐ ܚܝܘܬܢ ܥܒܝܕܚ ܠܗ ܙܪܥܬܐ ܕܚܒܘܫ̈ܐ، ܣܒܒ ܗܘ ܒܘܫ ܡܢܕܝ ܕܝܠܗ ܕܝܗ ܓܘ ܡܨܬ ܦܠܚܬ ܐܠܗ ܕܝܗ ܝܠܗ ܚܒܘܫ̈ܐ، ܝܥܢܝ ܦܝܟܐ. ܐܝܬܠܢ ܫܐܕ̈ܐ، ܐܝܬܠܢ ܡܫܡܫ̈ܐ، ܒܣ ܐܢܝ ܐܝܬܠܗ ܒܝܬܐ ܝܠܗ ܗܕܟܐ. ܐܝܬܠܢ، ܐܢܐ ܐܝܬܠܝ ܥܪ̈ܒܐ، ܐܚܘܢܝ ܐܝܬܠܗ ܥܪ̈ܒܐ، ܬܪܝ ܐܚܪ̈ܢܐ ܐܝܬܠܗ ܥܪ̈ܒܐ، ܐܝܬܠܢ ܟܬܝ̈ܐ، ܐܝܬܠܢ ܕܒܫ̈ܐ، ܐܢܐ ܡܢܕܝܢ̈ܐ، ܟܠ ܚܕ ܚܣܒ ܡܨܝܬܐ ܕܐܟܝ ܡܨܐ ܦܠܚ. ܗܘ ܕܝܠܗ ܦܠܚ ܡܨܐ ܒܚܝܐ، ܝܥܢܝ. ܠܐ طالب ܝܢ ܕܐܡܪ ܚܕ ܡܫܕܪܝ ܘܚܕ ܠܐ ܝܕܥܢ، ܐܢܐ ܡܢܕܝܢ̈ܐ ܓܪܓ ܟܠ ܚܕ ܒܓܢܗ ܕܝܗ ܡܨܐ ܦܠܚ إن شاء الله، ܒܚܝܠܐ ܕܐܠܗܐ. ܘܐܢ ܐܬܐ ܠܗ ܘܒܥܝ ܦܠܚܝ ܡܨܝ ܡܢܬܝ ܠܐܟܐ. ܐܝܬ ܪܒܐ ܪܒܐ ܐܘܪ̈ܚܬܐ، ܡܩܝܡܬܐ ܕܟܬܝ̈ܐ ܕܐܡܪܚ ܕܝܗ، ܐܝܬ ܒܪܩܐ 24 ܣܥܬ̈ܐ، ܡܨܐ ܡܬܒ ܠܗ ܚܕ ܕܘܟܬܐ ܕܟܬܝ̈ܐ ماكينة، ܡܩܝܡ ܟܘܟܐ ܘܪܒܐ ܐܝ ܡܒܩܪܝ ܠܐܢܐ ܡܢܕܝܢ̈ܐ. ܨܦܝܝ ܪܒܝ، ܚܕ ܒܘܩܪܐ ܓܪܓ ܒܩܪܢ ܗܘܐ ܠܗ. ܕܘܪܐ ܡܘܕܝ ܝܠܗ ܡܥܢܝܐ ܕܫܡܐ ܕܝܗ؟ ܡܐܝܟܐ ܝܠܗ ܐܬܝܐ ܫܡܐ ܕܘܪܐ؟ ܗܐ، ܕܘܪܐ ܐܝ ܐܝܬ ܪܒܐ، ܝܥܢܝ، ܪܒܐ ܡܥܢܝܐ ܝܗܘܐ. ܠܐ ܝܐܡܪܝ ܕܘ، ܝܥܢܝ ܬܪܝ ܐܘܪ̈ܚܬܐ، ܐܝܓܗ ܕܘܪܐ ܝܗܘܐ ܠܗ ܡܢ ܢܝܢܘܐ ܘܐܝܬܠܗ ܗܟܪܝ، ܝܫܩܝ ܗܘܐ، ܦܐ ܐܟܐ ܗܘܐ ܐܝܬ ܗܘܐ ܚܕ ܡܢ ܐܘܪ̈ܚܬܐ. ܘܬܪܝ ܐܝܬ ܗܘܐ ܥܘܡܪ̈ܢܐ ܓܘܗ ܕܝܗ ܪܒܐ. ܝܥܢܝ ܕܐܡܪܚ ܐܘܐ ܡܪܝ ܩܝܘܡܐ ܕܐܟܝ ܕܝܗ ܓܘܗ ܕܝܗ، ܐܝܬܠܢ ܡܪܝ ܓܝܘܪܓܝܣ، ܘܐܝܬܠܢ ܬܪܝ ܡܙܪ̈ܝ، ܡܪܝ ܦܝܘܣ ܘܡܪܬܝ ܡܪܝܡ. ܦܐ ܐܬܝܬܐ ܝܠܗ ܡܢ ܕܝܪܐ، ܝܥܢܝ، ܘܕܝܪܐ، ܘܝܗܘܐ ܠܗ ܟܘܪܣܝ ܕܐܦܣܩܘܦܐ ܝܗܘܐ ܠܗ ܕܘܪܐ. ܨܦܝܝ، ܐܝܟ ܕܡܘܕܟܪܘܟ ܝܘܚ ܐܕܝܐ ܓܘ ܛܘܪܐ ܕܕܘܪܐ، ܡܘ ܫܡܐ ܕܗܘ ܛܘܪܐ؟ ܐܘܐ ܓܠܝܐ ܝܠܗ، ܕܐܟܝ ܐܬܐ ܒܝܗ ܕܝܗ. ܐܘܐ ܝܠܗ ܡܪܝ ܩܝܘܡܐ. ܕܝܪܐ ܕܡܪܝ ܩܝܘܡܐ. ܐܘܐ ܒܢܝܐ ܝܠܗ ܚܫܒܢ 850 ܠܡܪܢ ܗܕܟܐ ܡܢܕܝ. ܘܝܥܢܝ ܚܛܪ ܓܡܥܚ ܩܕ ܐܝܬ ܗܘܝܐ ܚܘܕܬܐ ܠܕܐܘܐ، ܝܥܢܝ ܐܝܟ ܒܢܝܢܐ ܕܕܝܪܐ. ܗܐ، ܗܐ. ܐܘ طبعا ܫܘܠܛܢܐ ܩܡ ܡܦܩܐ ܗܘܐ ܠܗ، ܐܝܓܗ ܠܝܬ ܐܘܪܚܐ ܫܘܒܪ ܐܝܐ، ܡܘܬܐ ܠܗ ܕܝܢܡܝܬ ܡܦܘܩ ܠܗ، ܟܐܦܐ ܕܝܗ ܗܘ ܠܐ ܨܠܐ ܕܟܘܦܐ. ܦܐ ܫܢܬܐ ܕ1999، ܝܥܢܝ ܩܕܡ ܥܕܢܐ ܛܠܝܒܚ، ܣܒܒ ܢܝܚܐ ܕܐܚܘܢܝ ܝܗܘܐ ܠܗ ܠܐܟܐ، ܘܦܝܫ ܠܗ، ܫܢܬܐ ܕ1970 ܐܬܐ ܗܘܐ ܠܗ ܦܛܪܝܪܟܐ ܠܒܓܕܕ ܨܠܐ ܗܘܐ، 1973، ܦܐ ܨܠܐ ܗܘܐ ܬܡܐ ܩܡ ܩܪܐ ܠܗ ܫܘܠܛܢܐ، ܘمدير الأمن العام ناظم زارو ܒܥܕܢܐ ܕܝܗ. ܦܐ ܛܠܝܒ ܠܗ ܚܕܟܡܐ ܡܢܕܝܢ̈ܐ ܡܢܗ ܕܝܗ ܕܫܒܩ ܗܘܐ ܠܗ ܒܪܘܪ، ܫܒܩ ܗܘܐ ܐܟܐ ܐܚܘܢܘ̈ܬܢ ܐܢܐ ܩܘܪܕܝ̈ܐ، ܦܐ ܐܡܝܪܗ ܐܢܐ ܠܐ ܡܨܢ ܫܒܩܢ ܠܗ، ܝܠܗ ܟܠܗ ܐܢܫ̈ܐ، ܝܠܗ ܐܬܪܝ، ܝܠܗ ܒܢܘܢ̈ܐ ܕܐܘܡܬܝ، ܘܐܢܐ ܝܘܢ ܚܕ ܐܦܣܩܘܦܐ، ܠܐ ܡܨܢ ܫܒܩܢ ܠܗ. ܦܐ ܗܘ ܒܥܕܢܐ ܕܝܗ ܗܪ ܗܝ ܥܕܢܐ ܩܡ ܝܗܒܠ ܗܘܐ ܠܗ ܣܗܡܐ ܓܘ ܩܒܐ ܫܪܒܐ، ܢܝܚ ܗܘܐ ܠܗ ܒܕܪ ܟܡܐ. ܨܦܝܝ ܪܒܝ، ܐܝܟ ܡܬܐ ܕܕܘܪܐ، ܣܝܥܬܐ ܕܥܘܕܪܢܐ ܡܘܕܝ ܝܠܗ ܡܘܩܪܒܬܐ ܠܗ ܐܕܝܘܡ ܝܘܡܐ ܩܐ ܕܝܘܟ؟ ܗܐ، ܥܒܝܕ ܠܢ، ܐܝܐ ܥܒܝܕ ܠܢ ܫܩܝܬܐ، ܘܥܒܝܕ ܠܢ ܓܪܘܬܐ، ܚܢܟܝ ܡܬܢܢ ܐܝܐ ܕܐܟܝ ܗܘܐ ܠܗ. ܚܙܐ ܗܘܐ ܠܝ مهندس ܨܠܝܒܘ، ܚܕ ܓܗܐ ܐܡܝܪܗ ܗܘ ܦܠܚܐ ܓܘ ܐܪܕܢ ܥܒܕܐ ܨܒܐ ܬܘܬܐ. ܐܡܝܪܝ ܐܢܝ ܥܒܕ ܠܗ، ܐܡܝܪܗ ܣܝܥܬܐ ܕܥܘܕܪܢܐ. ܦܐ ܐܢ ܬܚܡܢܝ ܒܠܐ ܐܡܝܪܝ ܕܝܗܒܢ ܐܦ ܐܢܐ ܬܪܝ ܥܪ̈ܝܕܐ ܕܠܐ ܣܝܥܬܐ ܕܥܘܕܪܢܐ، ܬܪܝ ܩܡ ܟܬܒܢ ܗܘܐ ܠܗ ܘܪܩܐ ܠܗ ܝܗܒܢ ܐܠܝܗܝ. ܐܝܐ ܕܨܒ ܓܪܘܬܐ ܥܒܝܕ ܠܢ 22 ܓܪܘܬܐ ܨܒ ܒܥܕܢܐ ܕܝܢ. ܐܝܐ جمعية ܕܒܪܘܪ ܕܝܠܗ ܒܐܘܣܬܪܠܝܐ. ܘܫܩܝܬܐ ܩܡ ܥܒܕܐ ܠܗ ܓܘ ܢܡܣܐ ܚܕ ܝܠܐ ܡܢ ܢܘܟܝܝ̈ܐ ܓܘ ܚܪܝܪܐ ܘܒܬܣܝܐ ܐܨܠܝ ܕܝܗ ܬܡܐ ܝܠܗ. ܗܘ ܝܥܢܝ بواسطة ܣܝܕܐ ܕܥܘܕܪܢܐ ܬܡܐ ܡܓܘܡܥ ܗܘܐ ܠܗ ܙܘܙ̈ܐ، ܡܫܘܕܪ ܗܘܐ ܠܗ. ܩܡ ܥܒܕܝ ܗܘܐ 1200 ܡܬܪ صب ܓܘ ܥܩܪܐ. ܐܝܐ ܫܩܝܬܐ، ܐܝܐ ܕܝܬ ܚܙܝܐ ܠܗ ܐܬܐ ܠܗ ܒܝ، ܐܝ ܠܠ، ܐܝܐ ܥܒܝܕܬܐ ܠܗ ܟܪܣܢܬ. ܐܝ منظمة ܟܪܣܢܬ. ܨܦܝܝ ܪܒܝ، ܡܘܕܥ ܠܘܟ ܩܕ ܣܝܥܬܐ ܕܥܘܕܪܢܐ ܥܒܝܕܬܐ ܝܠܗ ܐܢܐ ܡܢܕܝܢ̈ܐ ܓܘ ܡܬܐ ܕܕܘܪܝ. ܐܝܟ ܐܕܝܘܡ ܒܬܪ ܡܘܕܝ ܝܬܘܢ ܣܢܝܩܐ، ܝܥܢܝ ܐܝܟ ܐܕܝܘܡ ܡܘܕܝ ܝܬܘܢ ܣܢܝܩܐ ܡܢ ܣܝܥܬܐ ܕܥܘܕܪܢܐ ܐܢ ܡܢ ܫܘܠܛܢܐ؟ ܐܢܐ ܛܠܝܒܢ ܡܢ ܣܝܥܬܐ ܕܥܘܕܪܢܐ ܗܪ ܥܕܢܐ ܕܝܗ، ܝܥܢܝ ܥܒܝܪܬܐ ܝܠܗ ܚܕܐ ܫܢܬܐ ܗܕܟܐ، ܛܠܝܒܢ، ܝܥܢܝ ܡܟܡܠܬܐ ܕܐܝ ܫܩܝܬܐ ܕܝܠܗ ܓܘ ܕܐܢܐ ܚܒܘܫ̈ܐ. ܣܒܒ ܪܒܐ ܥܣܩܐ ܝܠܗ ܕܝܗ، ܐܢܐ ܕܐܡܪܚ ܠܗ ܦܝܫܠܢ ܥܒܝܪܢ ܒܥܡܪܐ. ܙܚܡܬ ܝܠܗ ܐܢܐ ܚܒܘܫ̈ܐ، ܐܢܐ ܐܪ̈ܥܬܢ ܡܫܬܚ ܠܗ. ܐܠܐ ܗܘܝ ܚܕܟܡܐ ܡܢܕܝܢ̈ܐ ܕܗܘܐ ܗܣܢܝ ܛܠܠܢ. ܐܘܐ ܫܘܠܐ ܕܡܪܐ ܘܡܓܠܐ ܘܠܐ ܝܕܥܢ ܡܘܕܝ ܐܘܐ ܠܐ ܦܝܫܚ ܡܨܝܐ. ܣܒܒ ܥܒܝܪܢ ܒܫܢ̈ܐ ܘܒܢܘܢ̈ܢ ܙܐ ܗܘܠܗ ܐܝܬ ܠܗ ܫܘܠܐ ܓܘ ܡܕܝܢܬܐ، مثلا ܗܘܠܗ ܦܠܚܐ ܝܢ ܗܘܠܗ ܩܪܝܐ، ܐܠܐ ܒܩܝܛܐ ܕܐܬܐ ܐܦ ܐܢܝ ܚܕܟܡܐ ܝܘܡܬ̈ܐ ܕܐܬܝ ܡܪܝ ܠܢ ܚܕܟܡܐ ܡܢܕܝܢ̈ܐ ܘܐܝܐ ܘܨܠܐ. ܣܒܒ ܐܢܝ ܫܘܠܝܗܝ ܐܢ ܫܒܩܝ ܠܗ ܬܡܐ، ܠܐܟܐ ܠܐ ܡܨܚ ܚܝܚ ܟܠܢ، مثلا ܐܢܐ ܘܬܪܝ ܒܢܘܢ̈ܐ ܐܝܬ ܠܝ، ܝܥܢܝ ܕܒܝܬܘܬܐ ܠܐ ܡܨܚ ܚܡܚ ܠܗ ܒܐܘܐ ܫܘܠܐ ܕܝܘܚ ܦܠܚܐ ܠܗ. ܠܐ، ܠܐ ܡܨܚ. ܠܐ، ܝܥܢܝ ܚܒܘܫ̈ܐ ܐܢ ܙܒܢܚ ܠܗ ܠܐ ܕܒܩܝ ܟܘ ܡܢܕܝ. ܨܦܝܝ ܪܒܝ، ܐܝܟ ܝܠ̈ܐ ܙܥܘܪ̈ܐ، ܐܝܟ ܝܠܘܦ̈ܐ ܕܡܬܐ ܕܕܘܪܐ، ܐܝܟܐ ܩܪܝ؟ ܓܘ ܡܕܪܫܬܐ؟ ܗܐ، ܐܝܬܠܢ ܡܕܪܫܬܐ ܕܕܘܪܐ ܠܐܟܐ، ܐܝܬ ܗܘܐ ܠܢ 15 ܝܠ̈ܐ، ܝܠܘܦ̈ܐ ܗܠ صف 6 ܗܘܐ. ܦܐܡܚ ܕܐܡܝܪܝ ܩܡ ܕܝܗ، ܛܠܒܚ ܡܢ مدير ܕܐܢܐ ܣܘܪܝܢܝ ܕܡܫܕܪܢ ܡܠܦܢ̈ܐ ܕܡܩܪܝ ܠܐܟܐ ܓܘ ܐܢܐ ܡܬܐ ܕܕܘܪܐ. ܦܐ ܠܐ ܝܠܗ ܗܘܝܐ، ܟܠ ܚܕ ܕܪܝܐ ܝܠܗ ܐܓܕܬܐ ܐܝܬ ܠܝ ܒܟܬܐ ܘܠܐ ܡܨܢ ܫܒܩܢ ܠܗ، ܗܘܠܗ ܓܘ ܕܘܟ ܝܢ ܓܘ ܙܟܘ ܝܢ ܠܐ ܝܕܥܢ ܐܝܟܐ. ܦܐ ܠܐ ܝܘܚ ܡܨܝܐ ܡܝܬܚ ܠܗ، ܡܝܬܚ ܐܢܐ ܝܠ̈ܐ ܕܝܢ ܕܝܠܗ ܠܐܟܐ ܓܘ ܒܫܡܝܐ ܐܝܬܠܢ، ܓܘ ܐܢܘܢܐ ܐܝܬܠܢ، ܕܐܡܪܚ ܓܘ ܕܝܪܫܟܐ ܐܝܬܠܢ. ܐܢܝ ܝܬܝ ܗܘ ܒܣܝܡܐ ܐܢܐ ܒܫܢ̈ܐ ܗܘܠܗ ܩܕܝ ܠܗ ܐܦ ܐܢܝ ܐܢ ܩܠ ܠܗ ܕܘܟ، ܐܝܐ ܡܕܪܫܬܐ ܕܘܪ. ܝܥܢܝ ܗܠ ܐܕܝܐ، ܝܥܢܝ ܩܪܝ ܓܘ ܡܕܪܫܬܐ؟ ܩܪܝ، ܗܐ، ܗܐ، ܐܝܬܠܢ، ܗܐ. ܨܦܝܝ، ܡܢ ܡܘܕܝ ܡܬܘܬܐ ܐܬܝ ܓܘ ܕܐܝܐ ܡܕܪܫܬܐ؟ ܗܐ، ܒܫܡܝܐ، ܕܘܪܐ، ܐܢܘܢܐ، ܕܝܪܫܟܐ. ܘܙܠܬܐ ܘܡܬܝܬܐ ܝܠܗ ܠܣܝܥܬܐ ܕܥܘܕܪܢܐ ܝܢ ܠܡܢܝ؟ ܠܣܝܥܬܐ ܕܥܘܕܪܢܐ، ܐܝ ܐܬܢܒܠ ܕܝܢ، ܗܕ ܡܩܪ ܐܚܢܝ ܠܐ ܒܠܚܘ ܡܬܚ ܠܗ، ܒܣ ܣܝܥܬܐ ܕܥܘܕܪܢܐ ܐܝ ܟܦܠܐ ܠܗ ܟܠܗ مصاريف. ܪܒܝ ܒܢܝܡܝܢ، ܡܘ ܐܝܬܠܘܟ ܡܢܕܝ ܐܚܪܝܐ ܐܡܪܬ ܠܢ؟ ܡܢܕܝ ܐܚܪܝܐ، ܡܢܕܝ ܐܚܪܝܐ ܛܠܒܢ ܟܠ ܚܕ ܚܙܐ ܠܗ ܐܢܐ ܫܟܠܢ، ܐܝܐ ܨܘܬܢ. ܚܢܟܝ ܚܘܫ ܐܦ ܗܘ ܡܬܚܡܢ ܠܓܢܗ ܕܝܗ ܘܐܡܪ ܐܢܐ ܐܢܫ̈ܐ ܘܪܒܐ ܐܬܝܐ ܝܠܗ ܡܚܘܬܐ ܝܘܚ ܠܐܟܐ صحفيين ܩܡ ܚܕܟܡܐ ܥܕܢܐ ܐܬܐ ܠܗ فرنساي. ܗܪ ܐܢܐ ܗܘܐ ܠܝ ܡܢܗ ܠܐܟܐ، ܛܠܒܝ ܐܢ ܕܘܪܢܝܐ ܕܐܡܪܚ ܘܒܫܡܝܢܝܐ ܘܐܢ ܕܐܬܪܐ ܘܐܢ ܕܝܠܗ ܐܬܘܪܝܐ ܓܘ ܕܘܢܝܐ. ܐܢܐ ܕܘܟܢ̈ܐ ܚܘܫ ܠܐ ܫܒܩܝ ܠܗ، ܠܐ ܫܒܩܝ ܠܢ ܐܚܢܝ ܡܪܦܚ ܠܗ ܗܘܚ ܙܒܝܛܐ ܠܗ ܐܢܐ ܡܢܕܝܢ̈ܐ ܠܐ ܚܣܢܝ ܝܬܝܒܐ ܠܐܟܐ. ܩܡܬܐ ܠܐ ܗܘܐ ܚܝܘܬܢ ܡܚܕܝܐ. ܩܡܬܐ ܪܒܐ ܙܚܡܬ ܗܘܐ ܗܘܚ ܟܠܝܐ ܩܡ ܛܘܦ̈ܐ ܘܛܝܪ̈ܐ ܬܘܪܟܝܐ ܕܝܗܘܐ ܡܚܝ ܗܘܐ ܠܐܟܐ. ܘܪܒܐ ܟܦܢܐ ܐܝܬ ܗܘܐ ܠܢ ܘܣܢܝܩܐ ܝܘܚ ܗܘܐ، ܐܝܡܢ ܩܕܚ ܗܘܐ ܩܝܣܐ، ܕܥܒܕܚ ܗܘܐ ܡܝ̈ܐ، ܡܫܚܢܚ ܗܘܐ، ܚܦܚ ܗܘܐ، ܝܢ ܬܚܠܚ ܗܘܐ ܡܢܕܝ. ܦܐ ܚܢܟܝ ܡܚܝܪܝ ܠܗ، ܝܥܢܝ، ܝܢ ܥܒܕܝ ܚܕ ܣܝܥܬܐ ܟܠ ܚܕ، ܟܠ ܡܬܐ ܕܠܓܢܐ ܕܝܗ ܡܗܝܪܐ ܒܚܕܟܡܐ ܡܢܕܝܢ̈ܐ ܐܢܐ ܛܠܝܒܝ ܠܢ. ܝܢ ܐܢܝ ܚܘܫ ܡܓܡܥܝ ܡܫܕܪܝ ܠܣܝܥܬܐ ܕܥܘܕܪܢܐ، ܐܝ ܒܩܝܡܐ ܒܘܓܒܘܬܐ ܘܡܢܕܝ ܣܢܩܚ. وطبعا ܫܘܠܛܢܐ ܐܦ ܗܘ ܗܘܠܗ ܦܠܝܚܐ، ܝܥܢܝ ܥܒܕܐ ܝܠܗ ܐܝܐ ܕܒܪܩܐ ܘܡܝܪܝ ܓܕܐ ܘܡܝ̈ܐ ܪܒܐ ܡܢܕܝܢ̈ܐ، ܒܝܪ ارتوازي ܦܠܝܚܐ ܡܚܝܠ ܠܢ. ܦܐ ܟܠ ܚܕ ܕܠܓܢܐ ܕܝܗ ܘܕܠܐ ܫܒܩܚ ܠܗ ܐܢܐ ܡܬܘܬܐ ܐܘܐ ܥܦܪܐ ܕܐܙܠ ܒܐܝܕܬ ܢܘܟܪ̈ܝܐ. ܪܒܝ، ܗܘܝܬ ܒܣܝܡܐ ܪܒܐ. ܝܐ ܒܫܝܢܐ، ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܘܐܡܝܢܝܐ ܝܠܗ ܬܦܩܝܬܢ ܥܡܘܟܘܢ ܡܢ ܡܬܐ ܕܕܘܪܐ ܓܘ ܦܢܝܬܐ ܕܒܪܘܪ، ܘܐܕܝܐ ܒܬ ܗܘܐ ܠܢ ܚܕܐ ܬܦܩܬܐ ܥܡ ܪܒܝ. ܫܠܡܐ ܥܠܘܟ، ܫܡܘܟ ܒܫܝܢܐ. ܫܝܢܐ ܒܛܒܬܐ، ܐܢܐ ܫܡܫܐ ܙܝܐ ܕܢܚܐ ܡܝܟܐܝܠ، ܚܝܢ ܠܐܟܐ، مدرسين متقاعدين ܕܝܗ ܡܢ ܫܢܬ 2007. ܨܦܝܝ ܪܒܝ، ܐܢܬ ܝܘܬ ܚܝܢܐ ܕܡܬܐ ܕܕܘܪܐ؟ ܗܐ، أكيد. ܡܢ ܐܝܡܢ؟ ܡܢ ܫܢܬܐ ܕ91 ܝܘܚ ܐܬܝܐ، ܒܬܪ ܗܘܐ الانتفاضة، ܐܬܝܐ ܚܝܢ ܠܐܟܐ، ܐܘܦܝܢ ܨܠܢ ܗܘܐ ܒܣܬܘܐ، ܨܠܚ ܗܘܐ ܒܩܝܛܝܬܐ ܝܘܚ ܗܘܐ ܠܐܟܐ، ܗܠ 95. ܡܢ 95 ܢܩܝܠܢ ܡܢ ܕܗܘܟ، ܐܬܝܐ ܠܟܢܝ ܡܣܝ. ܝܢ ܗܘܐ ܡܕܒܪܢܐ ܕܡܕܪܫܬܐ ܡܨܥܝܬܐ، يعني مدير متوسطة ܟܢܝ ܡܣܝ. ܨܦܝܝ ܪܒܝ، ܚܝܘܬܘܟ ܝܢ ܚܝܘܬܘܟܘܢ ܓܘ ܡܬܐ ܕܕܘܪܐ ܕܐܟܝ ܝܬܘܢ ܒܚܙܝܐ ܝܠܗ؟ ܪܗܬ ܝܠܗ، ܒܣܝܡܬܐ ܝܠܗ، ܒܣ أكيد يعني ܐܘ ܕܠܝܬ ܠܗ ܚܕ ܫܘܠܐ، ܚܕ ܦܘܠܚܢܐ، ܚܕ راتب، ܙܚܡܬ ܚܝܐ ܓܘ ܡܬܘܬܐ. ܝܥܢܝ ܚܝܘܬܐ ܦܝܫܬܐ ܝܠܗ ܚܕܟܡܐ ܐܣܩܐ. ܝܥܢܝ ܦܘܠܚܢܢܘܟܘܢ ܠܡܘܕܝ ܝܠܗ ܣܗܡܐ ܙܘܕܐ ܒܘܫ ܓܢܝܐ؟ ܒܘܫ ܓܢܝܐ ܠܙܪܘܥܬܐ، ܙܪܘܥܬܐ ܘܚܒܘܫ̈ܐ. ܨܦܝܝ، ܐܝ ܙܪܘܥܬܐ، ܐܝ ܚܒܘܫ̈ܐ ܒܚܙܝܐ ܝܬܘܢ ܚܕ ܐܢܢܩܝܘܬܐ ܡܢܗ؟ ܒܠܐ، ܫܢܬܐ ܕܥܒܪ ܨܦܝܝ ܗܘܐ، ܟܠ ܐܢܫ̈ܐ ܕܡܬܐ ܝܥܢܝ ܨܦܝܝ ܝܠܗ ܫܩܝܠܐ ܙܘܙ̈ܐ، ܚܕܟܡܐ ܝܘܬܐ ܨܦܝܝ، ܚܕܟܡܐ 10 ܡܠܝܘܢ̈ܐ، ܚܕܟܡܐ 6، ܚܕܟܡܐ 5. ܝܥܢܝ ܐܝܬ ܗܘܐ، ܒܣ ܐܝ ܫܢܬܐ ܒܨܘܪܐ ܪܒܐ. ܝܥܢܝ ܠܐ ܝܘܬ ܒܚܫܒܐ ܩܕ ܚܒܘܫ̈ܐ ܕܡܝܘܠܐ، ܝܥܢܝ ܕܝܠܗ ܡܝܘܝܐ ܡܢ ܐܝܪܢ، ܡܢ ܐܝܐ، ܝܥܢܝ ܥܒܕܐ ܝܠܗ ܚܕ ܡܥܒܕܢܘܬܐ ܩܐ ܚܒܘܫ̈ܐ؟ أكيد، أكيد. ܐܢܐ ܕܐܡܪܢܘܟ ܝܢ، ܐܝܬ ܗܘܐ ܠܝ 950 ܨܢܕܘܩܐ، ܝܥܢܝ ܨܢܕܘܩܐ ܡܙܒܢܢ ܠܗ ܒܚܫܒܢ ܒ5000. 5000. ܙܥܝܪܐ. ܝܥܢܝ ܩܡ ܡܐ ܕܩܪܢ ܗܘܐ ܠܗ ܗܕܟ. ܒܣ نفس ܚܒܘܫ̈ܐ ܕܝܢ ܨܠܚ ܗܘܐ ܓܘ ܫܘܩܐ ܒܩܪܚ ܗܘܐ ܡܢܝܗܝ، ܐܚܢܝ ܨܢܕܘܩܐ ܒ5000، ܬܡܐ ܝܙܠ ܗܘܐ ܨܢܕܘܩܐ ܒ10000، ܒ15000. ܨܦܝܝ، ܐܝܟ ܡܝܬܐ ܕܡܫܬܝܬܐ ܕܐܢܝ ܚܒܘܫ̈ܐ ܕܐܟܝ ܝܠܗ، ܒܨܘܪܐ ܝܠܗ ܕܐܟܝ؟ ܐܝ ܫܢܬܐ ܨܦܝܝ ܝܠܗ ܡܝܐ، ܗܠ ܕܝܐ ܨܦܝܝ ܝܠܗ. ܐܘܦ ܒܙܘܢܐ ܐܝܬܠܢ ܚܕ ܒܝܪܐ ܗܘܠܗ ܚܦܝܪ ܠܗ ܩܬܢ ܚܘܟܡܐ. ܘܩܝܛܐ ܡܦܠܚܚ ܠܗ، ܗܪ ܒܨܝܪܐ ܡܝܐ ܡܦܠܚܚ ܠܗ، ܝܥܒܕܐ ܟܪܐ ܠܢ ܨܦܝܝ، ܝܥܢܝ ܟܠ 15 ܝܘܡܐ، 10 ܝܘܡܐ ܡܫܬܚ. ܡܢ 10 ܠ15. ܨܦܝܝ، ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܥܝܪܩ ܡܘܕܝ ܝܠܗ ܡܩܪܒܬܐ ܩܐ ܕܝܘܟܘܢ ܗܠ ܐܕܝܘܡ ܝܘܡܐ ܐܝܟ ܡܬܐ ܕܕܘܪܐ؟ ܫܩܝܬܐ ܕܪܝ ܠܢ ܟܝܡܢܬܘ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ، ܘܐܘܪܚܐ ܕܡܕܪܣܐ ܛܘܪܣܐ ܝܠܗ ܦܠܓܐ ܘܠܐ ܡܛܘܪܣܐ ܦܠܓܐ ܠܐ. ܐܝܢܐ ܒܥܝ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ. ܝܥܢܝ ܓܕܐ ܦܬܚܝ ܠܗ ܡܢ ܕܐܟܐ ܡܢ ܥܘܡܪܐ ܗܠ ܡܛܝܚ ܠܐܘܪܚܐ ܕܝܘܚ ܨܠܝܐ ܠܗ ܒܫܡܝܐ. ܐܢ ܚܘܟܡܐ ܐܡܝܪܐ ܛܠܥ ܠܢ ܗܘܠܗ ܦܠܝܛܬܐ، مهندسين ܐܬܝܐ ܝܠܗ ܬܠܬܐ ܓܗ̈ܐ ܒܚܫܒܢ ܗܘܠܗ ܐܬܝܐ ܟܝܠܐ ܠܗ 800 ܡܬܪ ܝܠܗ. ܡܢ ܥܘܡܪܐ ܗܠ ܓܕܐ. ܘܐܘܦ ܗܘ ܡܙܝܠܚ ܗܘܐ ܟܣ مدير ناحية، ܕܪܫ ܗܘܐ ܠܢ ܒܣ ܕܐܗܐ موضوع، ܐܡܪ ܐܠܢ ܚܕ ܓܗܐ ܐܚܪܬܐ ܕܪܘ عريضة ܘܒܚܙܚ، ܒܠܟܐ ܡܬܓܒܪܚ ܠܗ ܠܗܘ. ܕܪܝ ܠܗ ܟܝܡܢܬܘ ܦܝܫܐ ܨܦܝܝ ܘܩܘܪܒܐ ܫܝܢ، ܕܠܡܬܙܚ ܠܐܢܘܢ̈ܐ ܘܦܬܠܚ ܨܠܚ ܠܒܫܡܝܐ. ܡܐܟ ܕܪܣ 800 ܡܬܪ ܨܠܚ، ܐܘܦ ܕܠܐ ܓܘܓܐ ܫܝܢ ܗܪ ܨܦܝܝ ܬܘܝ. ܘܕܠܐ ܚܩܠܬܐ، ܡܪܙܒܢ ܕܚܩܠܬܐ ܠܡܐܟ ܡܐܟ. ܨܦܝܝ ܪܒܝ، ܝܠܘܦ̈ܐ ܕܝܘܟܘܢ ܓܘ ܡܕܪܣܐ، ܓܘ ܕܐܟܝ ܝܠܗ ܩܪܝܢܐ، ܡܐܝܟܐ ܐܬܝ ܡܢ ܝܠܘܦ̈ܐ، ܡܢ ܡܬܐ ܘܡܬܐ ܐܬܝ ܠܐܟܐ؟ ܝܠܘܦ̈ܐ ܕܗܘ ܡܕܪܣܐ ܝܠܗ ܡܢ ܕܘܪܐ، ܘܚܕܟܡܐ ܡܢ ܒܫܡܝܐ، ܘܚܕܟܡܐ ܡܢ ܐܝܬ، ܒܨܘܪܐ ܝܠܗ، ܝܥܢܝ طلاب ܓܢܗ ܒܨܘܪܐ ܝܠܗ، ܘܚܕܟܡܐ ܡܢ ܐܢܘܢ̈ܐ ܐܬܝ. ܝܥܢܝ ܟܠܗ ܡܚܝܐ ܠܚܕܕܐ ܝܠܗ ܗܘܐ 12 ܝܠܗ ܝܠܗ، 12، 11 ܠܐ ܝܢܐ ܡܢܕܝ. ܐܢ ܡܨܝܐ ܝܬܘܢ ܡܡܛܝܬܘܢ ܗܘ ܝܘܠܦܢܐ. أكيد، أكيد. ܨܦܝܝ ܪܒܝ، ܚܝܘܬܐ ܝܢ ܡܨܚ ܐܡܪܚ ܠܗ ܡܩܡܬܐ ܕܩܢܝܢܐ ܝܢ ܚܝܘܬܐ ܕܐܟܝ ܝܠܗ ܠܐܟܐ؟ ܐܚܢܝ ܐܝܬܠܢ ܚܕ ܫܡܫܐ ܐܚܪܢܐ، ܒܪܘܢܐ ܕܚܠܝ، ܫܡܫܐ ܢܝܣܢ، ܗܘ ܐܝܬܠܗ ܥܪ̈ܒܐ ܪܒܐ، ܚܕ ܬܪܝ ܡܪ̈ܫܐ ܐܝܬܠܗ، ܗܘ ܡܚܡܐ ܝܠܗ. ܣܒܒ ܠܝܓܐ ܒܝܗ تقريبا ܚܝܘܬܐ ܕܝܗ ܪܫ ܕܐܢ ܥܪ̈ܒܐ ܝܠܗ. ܝܥܢܝ ܒܚܫܒܬ ܝܠܗ ܚܕ ܫܘܠܐ ܡܢܬܝܢܐ؟ ܡܢܬܝܢܐ ܝܠܗ ܐܢ ܗܘܐ ܦܠܚ. ܣܒܒ ܗܡܢܬ ܙܘܙ̈ܐ ܪܒܐ ܒܐܙܠܐ ܝܠܗ ܩܐ ܥܪ̈ܒܐ. ܐܕܝܐ ܫܒܢܐ ܗܘܠܗ ܕܒܩ ܠܗ ܒ800000. ܐܢܐ 35000، 37 ܫܢ̈ܐ، 37 ܫܢ̈ܐ ܦܠܝܛܐ تقاعد، 600 ܫܩܠܢ. ܫܒܢܐ ܗܘܠܗ ܫܩܠ 800. ܝܥܢܝ ܠܐ ܡܨܢ ܓܘܓܢ ܐܝܢܐ ܦܝܫܢ ܫܒܢܐ. 800 ܐܚܪ̈ܢܐ ܩܢܘ ܠܝ. ܨܦܝܝ ܪܒܝ، ܐܝܟ ܕܝܘܬ، ܐܝܟ ܡܫܡܫܢܐ ܕܥܕܬܐ، ܕܐܟܝ ܝܠܗ، ܝܥܢܝ، ܥܕܬܐ ܕܠܐܟܐ، ܡܘܕܝ ܥܕܬܐ ܐܝܬ ܠܐܟܐ؟ ܐܝܬܠܢ ܓܘ ܥܘܡܪܐ ܦܪܝܫܐܝܬ ܡܪܝ ܓܝܘܪܓܝܣ ܝܠܗ، ܕܝܠܗ ܩܡ 1200 ܫܢ̈ܐ ܙܘܕܐ ܒܢܝܐ. ܘܐܝܬܠܢ ܥܘܡܪܐ ܕܡܪܝ ܩܝܘܡܐ ܥܬܝܩܐ، ܕܝܪܐ ܝܗܘܐ، ܪ̈ܒܢܐ ܚܝܝ ܗܘܘ ܓܘ ܕܝܗ. ܐܝܬܠܢ ܬܪܝ، ܚܕ ܡܪܝ ܦܝܘܣ، ܐܦ ܐܝ ܕܘܟܬܐ ܕܡܨܠܘܝܐ، ܗܘܠܗ ܒܢܝܬܐ ܙܥܘܪܬܐ، مزار ܝܐܡܪܚ ܠܗ، ܘܡܪܬܝ ܡܪܝܡ، ܐܪܒܥܐ ܥܘܡܪ̈ܢܐ ܓܘ ܡܬܢ ܝܠܗ. ܐܝܬܠܢ ܡܪܝ ܣܒܐ ܓܘ ܐܢܘܢ̈ܐ، ܡܪܝ ܓܝܘܪܓܝܣ ܓܘ ܐܝܬ، ܒܢܫܡܘܢܝ ܐܝܬܠܢ ܓܘ ܒܫܡܝܝܐ، ܡܪܝ ܐܦܪܝܡ ܬܡܐ ܓܘ ܒܫܡܝܝܐ، ܡܪܝ ܩܘܪܝܩܘܣ ܓܘ ܡܝܐ، ܐܝܬܠܢ ܡܪܝ ܥܒܕܝܫܘܥ ܓܘ ܡܪܓܓܝܐ، ܘܪܒܢ ܦܬܝܘ ܓܘ ܗܝܣ، ܐܝܬܠܢ ܓܘ ܣܪܕܫܬ ܡܪܝ ܝܘܚܢܢ، ܘܐܝܬܠܢ ܓܘ ܐܩܪܝ ܡܪܬܝ ܡܪܝܡ. ܐܢܐ ܟܠܗ ܒܢܝܐ ܝܠܗ. ܘܐܝ ܐܘܪܚܐ ܡܘܣܟܐ ܘܬܫܝܫܝ ܐܦ ܐܢܝ ܟܠܗ ܐܝܬܠܗ ܥܘܡܪ̈ܢܐ ܘܒܣ. ܨܦܝܝ ܪܒܝ، ܐܝܟ ܫܗܪ̈ܐ ܘܕܘܟܪ̈ܢܐ، ܐܝܟ ܡܬܐ ܕܕܘܪܐ، ܠܐ ܐܝܟ ܡܬܘ̈ܬܐ ܕܦܢܝܬܐ ܕܒܪܘܪ. ܐܝܬܠܘܟܘܢ ܕܘܟܪ̈ܢܐ ܢܦܝܠܐ، ܝܥܢܝ ܐܡܪܚ ܠܗ ܒܐܩܡܐ ܕܣܬܘܐ؟ ܗܐ. ܝܥܢܝ ܓܘ ܦܠܓܐ ܣܬܘܐ ܦܠܓܐ ܒܗܪ ܝܗܘܐ. ܫܝܬ، ܚܕܒܫܒܐ ܚܕܬܐ ܢܦܠ، ܝܥܢܝ ܒܬܪ ܥܐܕܐ ܩܝܡܬܐ، ܝܠܗ ܫܗܪܐ ܕܡܪܝ ܩܝܘܡܐ. ܘܐܝܬܠܢ 24 ܒܢܝܣܢ، ܗܘ ܟܘܫܬ ܝܥܒܕܚ ܠܗ ܕܘܟܪܢܐ ܕܡܪܝ ܓܝܘܪܓܝܣ. ܘܐܝܬܠܢ ܕܘܟܪܢܐ ܕܡܪܝ ܓܝܘܪܓܝܣ، ܬܪܘܫܒܐ ܩܕܡܝܐ ܡܟܝܪܝ ܐܚܪܝܐ. ܡܟܝܪܝ ܐܚܪܝܐ ܒܝܪܚܐ ܕ11. ܐܘܦ ܐܢܘ ܕܘܟܪܢܐ ܕܡܪܝ ܓܝܘܪܓܝܣ ܝܠܗ. ܨܦܝܝ، ܕܐܟܝ ܩܡܝܬܘܢ ܒܬܓܒܪܝܬܐ ܕܕܘܟܪܢܐ، ܐܝܟ ܡܢ ܡܐܟܘܠܬܐ، ܡܢ ܬܓܒܪܝܬܐ، ܡܢ ܩܒܠܬܐ ܕܐܢܫ̈ܐ ܒܐܬܝܐ ܝܢܐ ܠܕܘܟܪܢܐ؟ ܐܚܢܝ، ܐܢܫ̈ܐ ܕܡܬܐ، ܟܠ ܚܕ ܒܝܬܐ ܕܐܝܬ ܝܢܐ ܓܘ ܡܬܐ ܡܒܫܠ. ܐܝܢܐ ܗܘܝܢ ܕܒܚܝܬܐ، ܝܬܝܢ ܕܒܚܝܬܐ ܕܗܘܝ، ܕܐܡܪܝ ܦܪܡܝܬ ܘܥܪܒܐ، ܐܢ ܗܘܝ ܙܒܝܢ ܠܗ ܒܓܢܝܗܝ، ܝܢ ܡܬܣܠܡܝ ܠܗ ܠܐܢܫ̈ܐ ܕܡܬܐ، ܙܒܢܝ ܘܡܒܫܠܝ. ܐܝܢܐ ܐܚܢܝ ܦܪܝܫܐܝܬ ܡܬܐ ܕܕܘܪܐ، ܠܐ ܨܪܦܚ تقريبا 100 ܕܘܠܪ ܠܐ ܨܪܦܚ ܕܠܐ ܫܝܪܢܐ. ܠܐ، ܐܝܬ ܡܬܘ̈ܬܐ 1000 ܕܘܠܪ ܨܪܦܝ ܘܫܩܠܝ ܡܢܕܝ ܘܡܒܫܠܝ. ܐܚܢܝ ܐܢܫ̈ܐ ܕܡܬܐ ܩܝܡܝ ܒܗܘܝ واجب ܥܒܘܕܐ. ܐܝܬܠܢ ܫܗܪܐ ܕܡܪܝ ܩܝܘܡܐ، ܐܚܢܝ عائلة ܓܠܝܢܝܐ ܕܝܐܡܪܚ ܠܢ ܒܐܒܘܢܐ، ܟܠ ܚܕ ܡܢܢ ܕܒܚ، ܝܥܢܝ ܙܒܢ تقريبا ܦܠܓܐ ܕܥܪܒܐ ܘܡܒܫܠ. ܗܐ. ܨܦܝܝ ܪܒܝ، ܫܒܘܩ ܡܢ، ܘܐܢܫ̈ܐ ܕܡܬܐ ܙܐ ܟܠܗ ܡܫܪܟܝ، ܡܫܘܬܦܝ ܓܘ ܕܘܟܪܢܐ. ܨܦܝܝ ܪܒܝ، ܫܒܘܩ ܡܢ ܕܐܢܐ ܡܠܘܐܐ، ܝܥܢܝ ܐܕܝܐ ܒܚܙܝܐ ܚܕ ܟܢܘܬܐ ܓܘ ܣܘܪܝܐ ܠܐ ܝܠܗ ܪܒܐ ܨܦܝܝ، ܒܗܘܝܐ ܝܠܗ ܥܪܩܬܐ، ܫܒܘܩ ܐܡܪܚ ܗܪ ܡܢ ܒܢܝ̈ ܥܡܢ، ܝܥܢܝ ܐܚܢܢ ܕܓܢܢ ܒܥܪܩܐ ܝܢܐ ܠܕܐܟܐ، ܐܝܬܠܘܟܘܢ ܩܒܠܬܐ، ܝܥܢܝ ܩܕ ܐܢܫ̈ܐ ܒܬ̈ܐ ܣܦܝܩ̈ܐ ܩܐ ܐܢܝ ܕܒܥܪܩܐ ܝܢܐ ܡܢ ܣܘܪܝܐ ܩܐ ܠܐܟܐ، ܠܐ ܐܚܟܝ ܕܘܪܐ، ܐܝܢܐ ܐܝܟ ܦܢܝܬܐ ܕܒܪܘܪ ܟܠܗ؟ ܦܢܝܬܐ ܕܒܪܘܪ. ܪܒܐ ܒܬ̈ܐ ܐܝܬ ܝܢܐ ܣܦܝܩ̈ܐ، ܘܗܠ ܗܕܝܐ ܠܐ ܚܙܝܐ، ܝܥܢܝ ܚܕ عائلة ܐܬܝܬܐ ܘܕܝܚ ܡܘܕܪ ܠܗ. ܘܐܢ ܐܬܝ ܘܩܒܠܚ ܠܗ ܒܫܝܢܐ، ܘܐܝܬܠܢ ܕܘܟܢ̈ܐ ܣܦܝܩ̈ܐ ܡܨܚ ܡܬܚ ܠܗ ܓܘ ܕܝܗ. ܘܕܐܬܝ ܒܫܝܢܐ. ܪܒܝ، ܡܘ ܐܝܬܠܘܟ ܡܢܕܝ ܐܚܪܝܐ ܐܡܪܬ ܠܢ؟ ܒܣܝܡܘܬܐ، ܫܠܡܐ ܘܫܝܢܐ ܩܐ ANB. ܘܬܠܐ ܬܦܝܩ ܠܘܟܘܢ ܒܝܢ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܩܘܒܠ ܛܝܒܘܬܐ ܪܒܬܐ ܐܝܬ ܠܝ ܡܢܘܟܘܢ. ܗܘܝܬܘܢ ܒܣܝܡ̈ܐ، ܒܣܝܡ̈ܐ ܪܒܐ. ܫܝܢܐ ܫܪܝܫ. ܚܙܝܢ̈ܐ ܡܘܚܒ̈ܐ، ܓܘ ܡܬܐ ܕܕܘܪܐ ܡܢ ܦܢܝܬܐ ܕܒܪܘܪ ܘܓܘ ܕܐܘܐ ܪܡܫܐ ܒܣܝܡܐ، ܐܡܝܢܐ ܝܠܗ ܬܦܩܝܬܢ ܥܡܘܟܘܢ ܘܬܦܩܬܐ ܐܚܪܝܬܐ ܒܬ ܗܘܝܐ ܥܡ، ܫܠܡܐ ܠܘܟ، ܫܡܘܟ ܒܫܝܢܐ. ܒܫܝܢܐ، ܓܡܝܠ ܣܗܕܐ ܕܕܘܪܐ. ܨܦܝܝ ܡܡ ܓܡܝܠ، ܐܟܐ ܚܝܢܐ ܕܡܬܐ ܕܕܘܪܐ، ܕܐܟܝ ܝܘܬ ܒܚܙܝܐ ܠܗ ܚܝܘܬܘܟ ܓܘ ܡܬܐ ܕܕܘܪܐ، ܡܢ ܐܝܡܢ ܚܝܬ ܓܘ ܕܘܪܐ؟ ܐܢܐ ܡܢ ܕܝܘܢ ܒܪܝܐ ܒܪܝܢ ܓܘ ܕܘܪܐ ܘܗܠ 78 ܚܘܟܡܐ ܩܡ ܡܩܝܡ ܗܘܐ ܠܢ. ܘܕܝܪܐ ܝܢܝ ܒ91، ܥܪܝܩܚ ܣܝܩܚ ܠܬܘܪܟܝ ܘܕܝܪܚ ܘܐܬܝܚ ܦܝܫܢ̈ܐ ܚܠܕܝܐ ܓܘ ܡܬܐ ܕܕܘܪܐ. ܬܘܪܟܝ ܝܥܢܝ ܡܥܢܝܘܟ ܐܬܫܠܐ؟ ܐܬܫܠܐ. ܐܝ ܕܝܘܚ ܥܪܝܩܐ ܣܝܩܐ 91 ܠܐܬܫܠܐ ܘܕܝܪܚ ܠܐܟܐ. ܨܦܝܝ، ܡܘ ܐܝܬܠܘܟ ܓܘ ܡܬܐ ܕܕܘܪܐ، ܐܝܟ ܚܕ ܚܩܠܐ، ܐܝܟ ܚܕ ܡܢܕܝ؟ ܐܝܬܠܢ ܐܩܪܐ، ܝܥܢܝ ܡܨܝܬܘܢ ܓܪܫܝܬܘܢ ܐܘ ܫܟܠ ܕܡܬܐ ܕܕܘܪܐ. ܘܟܠ ܚܕ ܡܢܢ ܐܝܬܠܗ تقريبا ܚܡܫܐ ܐܫܬܐ ܚܩܠܬ̈ܐ، ܘܐܝܬ ܓܗܐ ܐܝܬܠܗ 10 ܚܩܠܬ̈ܐ، ܙܪܝܥܐ ܝܠܗ ܟܠܗ ܒܚܒܘܫ̈ܐ. ܚܒܘܫ̈ܐ ܝܡܪܝ ܠܗ ܕܒܪܘܪ، ܒܣ ܐܢܝ متنوع ܝܠܗ، ܐܝܬ ܠܒܢܢܝ ܘܐܝܬ ܐܡܪܝܟܝ ܘܐܝܬ ܓܗܐ golden ܘܐܝܬ ستارلينك وأنواع وأشكال ܕܚܒܘܫ̈ܐ ܐܝܬ ܓܢܗ. ܨܦܝܝ، ܚܒܘܫ̈ܐ ܕܒܪܘܪ ܐܡܢܝ ܡܢܝܗܝ ܝܠܗ؟ ܝܥܢܝ ܐܝܢܝ ܡܢܝܗܝ ܝܠܗ ܚܒܘܫ̈ܐ ܕܒܪܘܪ؟ ܕܐܟܝ ܗܕܝܐ ܐܢܐ ܒܥܒܪܢ ܓܘ ܕܐܘܐ ܚܩܠܐ، ܕܐܟܝ ܒܝܕܥܢ ܐܘܐ ܝܠܗ ܚܒܘܫܐ ܕܒܪܘܪ؟ ܐܢܝ ܟܠܗ ܕܝܗ، ܟܠܗ ܫܡܝܗܝ ܕܒܪܘܪ ܝܠܗ. ܝܥܢܝ ܐܢܝ أصناف ܕܝܗ ܐܬܝܐ ܡܢ خارج ܝܠܗ، ܒܣ حاليا ܟܠܗ ܝܡܪܝ ܕܒܪܘܪ. ܗܘܝ ܐܡܪܝܟܝ، ܗܘܝ مقصر، ܗܘܝ ܟܠ ܡܢܕܝ، ܐܝܓܗ ܕܡܒܩܪܬ ܓܘ ܫܘܩܐ ܐܢܐ ܕܐܟܝ ܬܐܡܪܝ ܕܒܪܘܪ ܝܠܗ. ܝܥܢܝ ܠܐ ܝܠܗ ܚܕ ܦܨܠܐ ܡܢ ܚܒܘܫܐ؟ ܠܐ، ܠܐ، ܠܐ ܝܠܗ ܚܕ ܦܨܠܐ. ܟܠܗ ܦܨܠܐ ܕܚܒܘܫܐ ܕܝܗ ܝܡܪܝ ܕܒܪܘܪ. ܨܦܝܝ، ܐܝܟ ܡܝ̈ܐ، ܐܝܟ ܡܫܬܝܬܐ ܕܐܢܝ ܚܩܠ̈ܐ ܕܐܟܝ ܝܠܗ ܒܗܘܝܐ ܝܥܢܝ؟ ܗܐ، ܡܢ ܡܝ̈ܐ، ܝܥܢܝ ܐܚܢܝ، ܒܠܟܐ ܐܘ ܕܡܨܘܪ ܠܗ ܡܠܟ ܕܝܢܝ، ܡܠܟ ܠܐ ܝܠܗ ܕܐܢܝ ܡܝ̈ܐ. ܝܥܢܝ ܐܘ ܡܠܟ، ܓܪܓ ܡܝ̈ܐ ܗܘܝܢ ܬܠܬܐ ܓܗ̈ܐ ܐܚܪ̈ܢܐ ܠܐܢܝ ܡܝ̈ܐ ܬܠܬ ܡܨܝܚ ܐܘ ܡܠܟ ܡܫܬܚ ܠܗ. ܡܝ̈ܐ ܒܨܘܪܐ. ܨܦܝܝ، ܐܝܟ ܚܘܪܝܬܐ ܙܪܥܬ؟ ܚܘܪܝܬܐ ܙܪܝܥܚ، ܒܣ ܘܪܕ ܚܘܪܝܬܐ ܟܘ ܡܢܕܝ صفر ܝܠܗ ܕܝܗ. ܐܝܬܠܝ ܐܢܐ حاليا ܐܝܬܠܝ ܬܠܬܐ ܚܩܠܬ̈ܐ ܚܘܪܝܬܐ، ܘܗܘܠܗ ܐܢܫ̈ܐ ܡܙܘܒܢܐ، ܗܘܠܗ ܙܘܓܐ ܕܚܘܪܝܬܐ ܒ3000، ܒ4000. ܝܥܢܝ ܐܢ ܕܐܡܪܝܬܝ ܒܘܫ ܬܙܡ ܓܘܒܝܐ، 6000 ܝܠܗ ܙܘܓܐ ܕܚܘܪܝܬܐ. ܝܥܢܝ ܐܝܟ ܕܗܡܙܘܡܐ ܝܘܚ ܗܘܐ ܩܡ ܚܕܟܐ ܩܕ ܩܝܣܐ ܕܡܪܐ ܝܠܗ ܒ10000 ܘܩܝܣܐ ܓܘ ܫܘܩܐ، ܘܩܝܣܐ ܕܚܘܪܬܐ ܝܠܗ ܒ3000 ܘܙܘܓܐ. ܗܐ، ܙܘܓܐ، ܝܥܢܝ ܦܠܛܝܬ ܠܗ ܢܓܪܘܬܐ ܕܒܢܝܢܐ، ܕܐܡܪ ܚܕ دراسة ܝܡܪܝ ܠܗ. ܐܢܝ ܦܠܛܝ ܐܪܒܥܐ ܡܢܝܗܝ ܘܙܘܓܝܗܝ ܒ4000، ܝܥܢܝ ܠܐ ܡܛܐ ܠ6000. ܨܦܝܝ، ܝܥܢܝ ܠܐ ܡܨܝܬܘܢ ܡܓܪܢܝܬܘܢ، ܝܥܢܝ ܐܘܐ ܛܝܡܐ ܕܐܢܝ ܚܘܪܝܬܐ ܩܕ ܡܨܝܬܘܢ ܙܒܢܝܬܘܢ ܨܦܝܝ، ܐܢ ܠܐ ܙܒܢܝ ܐܢ ܡܩܡ ܡܓܪܢ؟ ܠܐ ܙܒܢܝ، ܠܐ ܙܒܢܝ. ܛܝ ܐܢܝ ܕܝܗܒܠܗ ܒܘܫ ܐܪܙܢ ܡܬܡ ܙܒܢܝ. ܘܐܦ ܚܒܘܫ ܗܪ نفس العملية. ܚܒܘܫ ܝܬܐ ܚܙܪܐ، ܐܢܝ ܕܡܙܒܢ ܒܘܫ ܐܪܙܢ، ܫܩܠܝ ܡܢ ܕܐܘ، ܫܩܠܝ ܡܢ ܕܝ ܓܪܡ. ܚܝܘܬܘܟ ܠܐܟܐ ܓܘ ܕܘܪܐ ܝܠܗ وظيفة ܐܡܪܚ ܠܗ، ܝܠܗ ܝܢ ܦܠܚܘܬܐ ܝܢ ܚܕ ܡܢܕܝ؟ ܦܘܠܚܢܐ ܕܦܠܚܘܬܐ، ܬܟܪܘܬܐ. ܡܘ ܐܝܬܠܘܟ ܡܢܕܝ ܐܚܪܝܐ ܐܡܪܬ ܠܢ؟ ܗܘܝܬܘܢ ܒܣܝܡ̈ܐ ܪܒܐ، ܘܠܐ ܬܦܩܬܘܟܘܢ ܒܝܢܝ ܕܝܬܘܢ ܐܬܝܐ، ܘܛܥܢܢ ܡܢܬܐ ܡܢܘܟܘܢ ܘܡܟܕܪ ܕܬܠܦܙܝܘܢ ܟܠܗ. ܘܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ. ܝܠܗ ܒܫܝܢܐ، ܪܒܐ ܒܫܝܢܐ. ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܐܢܐ ܝܗܘܐ ܬܦܩܝܬ̈ܐ ܕܩܡ ܥܒܕܚ ܠܗܘܢ ܓܘ ܡܬܐ ܕܕܘܪܐ ܡܢ ܦܢܝܬܐ ܕܒܪܘܪ. ܗܠ ܬܦܩܚ ܒܝܘܟܘܢ ܓܘ ܚܕ ܚܘܪܙܐ ܚܕܬܐ ܡܢ ܚܘܪܙܐ ܕܥܘܕܪܢܐ، ܗܘ ܕܝܠܗ ܬܚܘܬ ܡܕܒܪܢܘܬܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܥܝܪܩ. ܗܠ ܬܦܩܚ ܒܝܘܟܘܢ ܓܘ ܚܕܐ ܡܬܐ ܚܕܬܐ. ܦܘܫܘܢ ܒܫܝܢܐ.